Hello ܦܪ̈ܓܢܐ ܡܝܩܪ̈ܐ، ܐܢܐ ܝܘܢ Vivian Hermos، ܝܘܢ top stylist ܘ color specialist. ܐܕܝܘܡ ܝܘܡܐ ܡܚܙܢܘܟܘܢ ܕܐܟܝ ܡܩܪܛܘܬܘܢ ܚܕ line، okay? Okay، ܕܐܟܝ ܕܝܬܘܢ ܒܚܙܝܐ ܕܒܩܬ ܠܗ ܡܩܨܬܝ ܗܕܟܐ، ܕܐܟܝ ܕܩܡ ܡܠܦܢܘܟܘܢ ܓܘ ܕܗܘ ܐܚܪܢܐ ܦܝܠܡܝ، ܐܝܐ ܨܒܘܬܐ ܒܬ ܥܒܪܐ ܠܐܟܐ، ܐܝܐ ܒܕ ܕܡܟܐ ܠܐܟܐ، ܐܝ ܨܘܪܬܐ، ܐܢܝ ܬܪܝ ܒܬ ܗܘܝ ܠܐܟܐ، ܘܐܝܐ ܕܠܬܚܬ ܒܣ ܒܓܘܓܐ، ܒܐܝܐ ܕܠܬܚܬ ܡܩܪܛܢ، okay? ܐܝܐ ܡܣܪܩܬܐ ܐܢܐ ܡܩܪܛܢ ܗܕܝܐ ܒܝܗ، ܘܐܢܐ ܝܠܗ ܣܢܓܩܐ ܩܕ ܡܠܩܢܗ ܟܘܣܐ، okay? ܗܕܝܐ ܣܢܝܩܐ four parts، ܝܥܢܝ ܐܪܒܥܐ ܕܘܟܢ̈ܐ ܦܨܠܢܗ ܟܘܣܐ، okay? ܡܢ ܩܕܡܝܐ ܡܢ ܟܣܢܐ ܚܝܪܘ ܓܘ ܦܝܦܠܓܐ ܕܥܝܢܘ ܫܩܠܚ ܚܕ ܚܛܐ ܗܠ ܠܒܬܪܐ، ܗܘ ܚܛܐ ܒܬ ܐܙܠ ܗܠ ܠܬܚܬ ܠܒܬܪܐ، ܗܠ ܩܕܠܗ. ܕܐܟܝ ܕܝܬܘܢ ܒܚܙܝܐ ܠܐܟܐ، ܗܕܟܐ. ܚܪܬܐ ܒܫܩܠܢ ܡܢ ܒܪܢܬܘ ܗܠ ܐܘܠܘܢ ܕcrown ܕܝܗ. ܗܕܟܐ. ܡܠܩܢܗ ܐܝܐ. ܐܝܐ ܝܠܗ first، ܝܥܢܝ ܦܨܠܬܐ ܕܟܘܣܐ. First piece ܩܡ ܕܡܠܩܢܗ ܬܡܐ، okay? ܚܪܬܐ ܡܚܛܬܢ ܡܢ ܒܪܢܬܘ، ܣܪܩܢܗ ܚܕ ܕܐܟܝ ܕܥܒܕ ܠܝ ܠܐܟܐ ܠܕܐܝܐ ܓܪܐ ܕܝܡܢܐ، ܕܐܙܠܢ ܠܣܦܠܐ. ܗܕܟܐ. ܣܪܩܬ ܠܗ ܟܘܣܐ، ܡܠܩܬ ܠܗ. ܡܬܬ ܠܗ ܣܢܓܩܐ. ܐܝ ܕܟܬܐ. Okay، ܠܐܟܐ ܡܘܒܪܐ، ܐܟܐ ܣܪܩܬ ܠܗ ܟܘܣܐ ܗܕܟܐ. ܚܪܬܐ ܡܨܝܬ ܕܥܒܕܬ ܠܗ ܡܢ ܦܝܦܠܓܐ ܫܩܠܬ ܟܠ ܥܕܢܐ ܚܕ، ܝܥܢܝ piece of hair، ܚܕ section، ܡܠܩܬ ܠܗ ܕܐܟܝ ܕܒܥܝܬ ܐܢܬܝ. ܠܘ ܡܨܝܬ ܐܡܪܬ you know what، ܥܒܕܢܗ ܒܣܢܝ، ܡܐܟܐ ܡܢ ܒܪܢܬܘ ܚܘܬܢܬܘ ܗܠ ܠܐܟܐ ܒܓܪܫܬ ܠܗ ܚܕ line، ܗܕܟܐ، ܚܕ section ܫܩܠܬ، ܟܠܗ ܡܪܡܬ ܠܗ ܚܕ ܣܢܓܩܐ. It depends. ܒܥܝܬ ܠܗ ܗܕܟܐ، ܠܘ ܒܥܝܬ ܠܗ ܡܢ ܦܝܦܠܓܐ ܬܪܝ ܩܛܥ̈ܐ. ܡܘܕܝ ܝܠܗ ܣܢܝ ܩܐܠܟܝ ܩܕ ܬܬܘܕܐ ܟܘܣܐ. Okay. ܐܚܢܝ ܒܥܒܕܚ ܠܗ ܐܝܐ ܐܘܪܚܐ ܪܒܐ ܣܢܝ، ܒܥܒܕܚ ܠܗ ܬܪܝ ܥܕܢ̈ܐ، okay? ܗܕܝܐ ܒܥܒܕܚ ܡܩܪܛܚ، ܣܪܩܬ ܠܗ ܟܘܣܐ ܠܬܚܬ، ܨܘܒܬܚ، ܪܒܐ ܣܢܝܩܬܐ ܝܠܗ ܒܕܐܝ ܐܝܕܐ ܕܨܦܠܐ، ܡܬܬ ܠܗ ܡܣܪܩܬܐ ܗܕܟܐ ܓܘ ܟܘܣܐ، ܒܣܪܩܬ ܠܗ ܠܬܚܬ، ܥܒܕܬ ܠܗ ܗܕܟܐ ܒܨܠܝܐ، ܐܢܐ ܨܘܒܬܚ ܕܒܩܝ ܠܗ ܟܘܣܐ. ܠܐ ܪܦܬ ܐܝܕܐ، okay? ܕܒܩܝ ܠܗ ܟܘܣܐ. ܐܝܐ ܡܩܨܬܚ ܕܐܟܝ ܕܐܡܝܪ ܗܘܐ ܠܝ ܓܘ ܕܗܘ ܦܝܠܡܝ ܐܚܪܢܐ ܗܕܟܐ. ܒܣ ܐܝܐ ܨܘܒܘܬܐ ܕܠܬܚܬ ܦܠܚܐ. ܗܕܝܐ ܡܬܢܐ ܡܣܪܩܬܐ ܗܕܟܐ ܓܘ ܟܘܣܐ. ܕܐܙܠܢ، ܕܐܙܠܢ ܟܠܝܢ ܬܡܐ ܒܪܦܢܐ ܟܘܣܐ. ܕܐܙܠܢ second section. ܣܪܩܬ ܠܗ ܟܘܣܐ ܗܕܟܐ ܩܕ ܟܡܠܬ ܠܗ. ܕܐܟܝ ܕܒܕܝܬܐ ܒܗܘ ܩܕܡܝܐ، ܗܠ ܗܘ ܒܟܡܠܬ ܠܗ، ܕܐܙܠܬ ܠܡܐ ܠܨܦܠܐ. Okay، ܩܛܝܬܐ ܕܝܡܢܐ ܐܦ ܒܣܪܩܬ ܠܗ، ܕܐܟܝ ܕܝܬܘܢ ܒܚܙܝܐ ܒܕܐ ܓܘ ܦܝܦܠܓܐ، ܩܡܘ ܓܘ ܦܝܦܠܓܐ؟ لأن ܪܒܐ ܣܢܝ ܝܠܗ ܕܐܙܠܬ ܨܦܠܐ، ܕܐܙܠܬ ܝܡܢܐ. ܗܕܝܐ ܕܐܙܠܚ ܝܡܢܐ. ܣܪܩܬ ܠܗ ܟܘܣܐ ܗܕܟܐ، ܡܘܪܬ ܠܗ ܡܣܪܩܬܐ، ܡܢ ܕܗܘ ܚܛܐ ܕܩܕܡܝܐ ܕܓܘ ܦܝܦܠܓܐ ܕܐܙܠܬ ܠܨܦܠܐ ܝܡܢܐ. Okay؟ ܚܪܬܐ ܕܐܙܠܬܘܢ ܐܝ ܚܪܬܐ ܡܨܠܘܬܘܢ ܠܗ، ܡܠܩܬ ܠܗ ܐܝܐ، ܐܝܐ section ܚܪܬܐ ܥܒܕ ܠܗ ܚܪܬܐ. It depends ܟܡܐ ܪܒܐ ܒܫܩܠܘܬܘܢ ܠܗ ܟܘܣܐ. ܐܢ ܝܠܗ ܟܘܣܐ ܢܩܝܕܐ ܡܨܝܬ ܫܩܠܬ ܪܒܐ. ܐܢ ܝܠܗ ܪܒܐ ܛܪܝܣܐ ܓܪܓ section ܕܝܗ ܗܘܐ ܪܒܐ ܣܘܪܬܐ. Okay؟ ܐܝܓܗ ܟܘܣܐ ܕܝܗ ܠܐ ܝܠܗ ܪܒܐ، ܝܠܗ normal، ܦܫܩܠܬ ܓܘܪܬܐ، ܠܐ ܝܠܗ problem. Okay، ܐܝܐ section، ܐܝܐ ܩܕܡܝܬܐ ܕܩܡ ܡܩܪܛܢܐ، ܚܕܟܐ، ܚܕܟܐ ܒܘܫ ܟܪܝܬܐ ܝܠܗ ܡܢ ܕܐܢܝ ܕܡܬܘܝ ܠܗ ܐܠܗ. ܩܡܘܕܝ؟ ܩܕ ܟܘܣܐ ܥܒܪ ܠܓܘܐ، ܥܕܢܐ ܕܥܒܕܬ ܠܗ blow dry، ܥܕܢܐ ܕܡܒܪܙܬ ܠܗ ܒܘܫ ܒܬ ܥܒܪ ܠܓܘܐ. ܦܗܕܝܐ ܟܠ section ܕܐܬܝܐ، ܕܥܒܕܚ ܠܗ ܚܕܟܐ ܒܘܫ ܪܚܬܐ ܡܢ ܕܗܝ ܩܕܡܝܬܐ، okay؟ ܗܕܝܐ ܓܘ ܦܝܦܠܓܐ ܕܐܟܝ ܕܗܝ ܩܕܡܝܬܐ section، ܡܬܬ ܠܗ ܡܣܪܩܬܐ ܒܣܪܩܬ ܠܬܚܬ، ܚܕܟܐ ܡܪܚܬ ܠܗ ܒܘܫ ܪܒܐ ܡܢ ܕܗܝ ܕܚܪܬܐ. Okay، ܩܕ ܗܕܟܐ ܥܒܪ ܠܓܘܐ ܟܘܣܐ. ܗܕܝܐ ܕܐܙܠܚ ܨܦܠܐ ܘܝܡܢܐ. ܐܝܐ ܒܟܡܠܬ ܠܗ ܗܠ crown ܕܝܗ. Okay؟ Okay، ܚܕܟܐ ܒܘܫ ܪܝܚܐ ܡܢ ܩܕܡܝܬܐ. ܕܐܙܠܬ ܠܨܦܠܐ. ܒܕܝܬ ܡܢ ܕܐܘܐ line ܘܠܐ ܡܪܐ ܐܝܟܐ ܕܐܙܠܬ. ܕܐܬܝܬ ܠܐܟܐ، ܐܘܐ line ܕܦܝܦܠܓܐ ܒܐܡܪܚ ܕܐܟܝ ܕܐܙܠܬ. ܚܕܟܐ ܒܘܫ ܪܝܚܐ ܡܢ ܩܕܡܝܬܐ section. ܗܕܟܐ ܗܡ ܪܒܐ important ܝܠܗ ܥܕܢܐ ܕܣܪܩܬ ܟܘܣܐ، ܐܘ ܢܒܠܬ ܠܗ ܚܕ ܟܪܐ ܕܒܩܬ ܠܗ. ܓܪܓ ܪܒܐ ܗܘܝܬ ܗܫܝܪ إنه line ܕܝܟ ܕܘܙ ܕܐܬܐ. ܚܪܬܐ ܕܐܙܬ ܠܬܚܬ، ܫܩܠܬ ܠܗ ܟܘܣܐ ܐܚܪܢܐ. Okay؟ ܗܕܝܐ ܐܢܐ ܟܠܗ ܕܥܒܕܚ ܠܗ ܗܠ ܟܪܘܢ ܕܝܗ ܗܕܟܐ. Okay. ܪܒܐ important ܝܠܗ section ܕܝܟ. line. ܗܕܝܐ ܐܝܐ ܚܪܝܬܐ ܝܠܗ ܕܠܒܬܪܐ، ܐܝܐ section. ܨܠܝܬ ܠܬܚܬ، ܒܦܠܓܐ، ܡܘܪܬ ܠܗ ܣܒܘܬܐ ܒܬܪ ܟܘܣܐ. ܕܐܟܝ ܕܝܬܘܢ ܒܚܙܝܐ، ܐܢܐ ܥܒܕ ܠܗ ܪܒܐ ܓܠܕܐ ܠܝܢ top stylist ܝܢ، ܒܣ ܩܬܘܟܘܢ ܢܝܚܐ ܢܝܚܐ ܗܕܟܐ ܚܕܟܐ، ܠܐܢ ܐܝ ܪܚܬܐ ܕܟܠܗ ܕcrown ܬܘܝܐ، ܪܒܐ ܪܚܬܐ، ܩܕ ܟܘܣܐ ܥܒܪ ܨܦܝܝ ܠܓܘܗ. ܚܕܟܐ. ܡܐܟܐ ܥܒܪܐ ܝܠܗ ܣܒܘܬܝ ܓܘ ܟܘܣܐ، ܕܒܩܢ ܟܘܣܐ. Perfect. ܕܐܟܝ ܕܝܬܘܢ ܒܚܙܝܐ ܟܘܣܐ ܝܠܗ ܥܒܪܐ already ܠܓܘܗ، ܠܐܢ ܐܝ section ܩܕܡܝܬܐ ܚܕܟܐ ܒܘܫ ܟܪܝܬܐ ܝܠܗ ܡܢ ܕܐܢܝ ܕܒܬܪܐ ܕܝܗ ܕܐܬܐ ܠܗ. ܗܕܝܐ ܕܐܙܚ ܠܐܟܐ، ܠܕܐܝܐ ܕܝܗ، ܕܘܟܬܐ ܕܢܬܐ، ܕܨܦܠܐ، ܫܩܠܬ ܚܕ section ܗܕܟܐ. ܠܐܢ ܟܘܣܐ ܠܐ ܝܠܗ ܪܒܐ، ܦܐ ܫܩܠܢ ܟܘܣܐ section ܕܝܗ ܓܘܪܬܐ. ܒܣ ܐܢ ܗܘܐ ܟܘܣܐ ܬܪܝܨܐ، ܫܩܠܬ 1 سنتيمتر 2 maximum. Okay. ܣܪܩܬ ܠܗ ܠܬܚܬ ܟܘܣܐ، ܡܢ ܒܦܠܓܐ، ܠܐ ܟܠܗ ܒܚܕ ܓܗܐ، ܠܐܢ غلطة ܬܗܘܐ، ܡܢ ܒܦܠܓܐ ܒܫܩܠܬ ܠܗ، ܡܬܬ ܠܗ ܣܒܘܬܟ ܒܬܪ ܟܘܣܐ، ܣܪܩܬ ܠܗ ܗܕܟܐ ܠܬܚܬ. ܚܪܬܐ ܡܢ ܕܐܝ ܕܒܬܪܐ، ܫܩܠܬ ܠܗ line ܕܝܟ ܩܐ ܬܡܐ. ܩܐ ܠܩܕܡܐ. Okay. See? ܚܪܬܐ next section. ܟܘܣܐ ܠܐ ܝܠܗ ܪܒܐ، ܦܐ ܡܨܠܢ ܠܗ ܗܕܟܐ. ܫܩܠܢ ܠܗ line ܕܝܝ ܡܢ ܒܦܠܓܐ ܩܡ ܢܬܐ. ܡܘܪܢ ܠܗ ܐܝܕ ܣܒܬܝ، ܘܕܒܩܢ ܠܗ ܟܘܣܐ، ܐܣܢ. ܠܐ ܥܒܪܐ ܠܓܘܗ. Okay. ܐܝܐ last section، ܕܐܝܐ ܕܨܦܠܐ، ܕܐܙܚ. ܘܗܫܝܪ ܗܘܝܬܘܢ، ܥܕܢܐ ܕܥܒܕܬ ܡܩܨܬܐ ܗܕܟܐ، ܡܛܝܐ ܠܐܟܐ ܟܠܘܬܘܢ. ܚܪܬܐ ܐܢ ܐܝܬ ܟܘܣܐ ܐܚܪܢܐ، ܫܩܠܬ ܒܨܦܝܝ ܚܕܐ ܐܚܪܬܐ، ܡܢ ܐܡܪܬ ܐܘ ܦܝܫܐ ܚܕܟܐ ܘܥܒܪܬ ܡܩܪܛܐ ܣܒܘܬܟ، okay؟ ܠܐ ܝܠܗ ܨܦܝܝ ܗܕܟ. ܗܕܝܐ ܕܐܙܚ ܠܐܟܐ. ܐܝܐ section ܕܚܪܬܐ. Okay. ܫܩܠܬ ܟܘܣܐ. ܟܘܣܐ ܠܐ ܕܐܟܝ ܕܐܡܝܪܢ ܩܕܡ ܥܕܢܐ ܠܐ ܝܠܗ ܪܒܐ، ܡܨܝ ܫܩܠܬ ܠܗ section ܕܝܟ ܓܘܪܬܐ. ܣܪܩܬ ܠܗ ܠܬܚܬ، ܡܢ ܩܕܡ ܢܬܐ، ܫܩܠܬ ܟܘܣܐ ܒܦܠܓܐ، ܕܐܝ section. ܨܠܝ، ܡܨܠܬ ܠܗ ܟܘܣܐ، ܕܒܩܬ ܠܗ ܡܐܟܐ، ܡܩܪܛܬ ܠܗ ܐܢܐ. ܚܪܬܐ ܒܫܩܠܬ ܡܢ ܒܬܪ ܢܬܐ ܗܡ، ܩܕ line ܟ ܟܡܠ، ܨܠܝܬ ܠܬܚܬ. ܗܕܟܐ. ܗܕܝܐ ܐܝ ܐܚܪܬܐ section ܡܨܠܬ ܠܗ. ܫܩܠܬ ܚܕܟܐ ܡܢ ܒܬܪܐ، ܩܕ ܝܕܥܬ ܐܝܟܐ ܝܠܗ line ܕܝܟ ܘܡܢ ܩܕܡ ܢܬܐ. ܡܨܠܬ ܠܗ ܟܘܣܐ. ܚܕܟܐ ܟܘܣܐ ܐܝܬ ܠܗ ܕܐܟܝ ܕܝܬܘܢ ܒܚܙܝܐ. Perfect. ܗܕܝܐ ܐܘܐ ܗܘܐ ܠܗ ܐܝ line. Okay. ܩܕ ܚܙܬ ܨܦܝܝ ܡܩܪܛܐ، ܓܪܓ ܟܠܗ ܟܘܣܐ ܣܪܩܬ ܠܗ ܠܒܬܪܐ. ܟܠܗ ܡܢ ܩܕܡܝܐ ܩܐ ܠܒܬܪܐ. ܐܡܪܝ ܠܗ check up. ܥܒܕܬ ܠܗ check ܟܘܣܐ إنه ܟܠܗ one line ܝܠܗ. ܣܪܩܬ ܠܗ ܟܠܗ ܠܒܬܪܐ. ܕܐܟܝ ܕܝܬܘܢ ܚܙܝܐ. ܥܕܢܐ ܕܣܪܩܬܐ، ܡܢ ܕܒܩ ܠܗ ܓܘ ܐܝܕܝ ܟܘܣܐ، ܐܝܕܝ ܕܨܦܠܐ، ܩܕ ܡܨܝܢ ܗܘܐ ܠܝ control ܐܠܗ. Okay؟ ܚܪܬܐ، ܕܐܟܝ ܕܐܡܪܝ، make sure ܟܠܗ ܟܘܣܐ ܝܠܗ ܨܠܝܐ ܨܦܝܝ. ܗܕܟܐ. ܠܒܬܪܐ. ܚܪܬܐ، ܐܝ important ܩܕܡܝܐ، ܕܐܟܝ ܕܐܡܝܪܢ ܩܕܡ ܥܕܢܐ، ܓܘ ܒܦܠܓܐ ܟܘܣܐ ܟܠܗ ܡܨܠܬ ܠܗ، point ܫܩܠܬ ܠܗ، ܐܢܐ extra. دائماً ܐܝܬ ܚܕܟܐ extra، لأن ܟܠ ܟܘܣܐ ܝܓܘܓ ܕܐܟܝ ܕܒܥܐ، ܦܐ ܥܕܢܐ ܣܪܩܬ ܠܗ ܠܒܬܪܐ، ܥܕܢܐ ܣܪܩܬ ܠܗ ܠܒܬܪܐ ܗܠ ܦܠܛܝ ܚܕܟܐ ܟܘܣܐ ܡܐܟܐ ܘܠܐܟܐ، لأن ܟܠ ܒܪܢܫܐ ܐܝܬ ܠܗ crowns، ܦܐ ܟܘܣܐ ܗܘܐ curly ܗܘܝܐ ܠܓܘܗ. Okay. ܠܐܟܐ ܣܪܩܬ ܠܗ ܠܒܬܪܐ، ܒܬܪ ܢܬܐ، ܪܒܐ important، ܒܬܪ ܢܬܐ. ܚܪܬܐ ܡܢ ܣܥܬ̈ܐ ܐܚܪ̈ܝܐ ܚܕܟܐ ܦܠܛܝ، ܡܩܪܛܬ ܠܗ. Okay، ܘܪܒܐ important ܗܕܝܐ ܝܠܗ to the side، ܝܥܢܝ ܡܝܬ ܠܗ ܠܚܕ ܓܒܐ. ܣܪܩܬ ܠܗ ܟܠܗ ܟܘܣܐ ܕܝܡܢܐ. ܕܐܟܝ ܕܝܘܚ ܗܕܝܐ ܠܐܟܐ ܥܒܕܐ، ܟܠܗ ܣܪܩܬ ܠܗ ܠܕܐܝܐ ܕܘܟܬܐ. لأن ܚܫܘ ܐܢܫܐ ܐܝܐ ܒܟܬܐ ܟܘܣܐ ܕܝܗ ܝܠܗ، ܐܘ ܒܪܢܫܐ ܕܝܬ ܡܩܪܘܬܐ ܟܘܣܐ ܒܥܐ ܣܪܩ ܠܗ ܠܚܕ ܟܪܐ. ܦܓܪܓ ܦܠܛ perfect one line، okay؟ ܣܪܩܬ ܠܗ ܟܠܗ، ܙܐ، ܟܠܗ، ܡܝܐ ܟܪܐ ܟܠܗ ܠܚܕ ܓܒܐ، ܓܒܐ ܕܝܡܢܐ. ܚܪܬܐ ܣܪܩܬ ܠܗ ܐܘܠܬܚ، ܚܙܬ ܡܘܕܝ ܡܣܝܬܐ ܒܦܠܛܐ ܝܠܗ، ܙܐ ܡܐܟ ܠܐܟܐ. ܐܢܐ ܡܩܪܛܬ ܠܗ، ܦܪܩ ܠܗ. ܚܪܬܐ ܕܐܙܬ ܕܝܢ ܕܨܦܠܐ، ܓܘܬܐ ܕܨܦܠܐ. ܟܠܗ ܟܘܣܐ ܕܐܝܐ ܟܪܐ. Okay. ܕܐܟܝ ܕܥܒܕ ܠܢ ܓܘ ܕܐܝܐ ܟܪܐ ܕܨܦܠܐ، ܗܕܝܐ ܕܝܡܢܐ، ܟܠܗ ܒܣܪܩܚ ܠܗ ܠܐܟܐ. ܟܠܗ ܟܘܣܐ ܣܪܩܚ ܠܗ ܠܐܟܐ. Yes. Perfect. ܗܕܝܐ ܒܣܪܩܚ ܠܗ، ܡܩܪܛܚ ܠܗ ܐܢܐ ܕܝܠܗ ܚܕܟܐ ܦܠܝܛܐ، ܕܠܐ ܝܠܗ ܫܘܦܐ ܠܐܟܐ. Perfect. ܐܘܐ ܗܘܐ ܠܗ one line. ܐܝܐ ܝܗܘܐ ܡܩܪܛܬܐ. It's one line. ܕܐܟܝ ܡܩܪܛܬ ܠܗ. ܘܓܪܒܘܬܘܢ ܠܗ ܪܒܐ ܓܗ̈ܐ ܒܨܦܝܝ، ܩܕ أهم شي ܝܠܗ، ܪܒܐ important ܝܠܗ ܥܒܕܘܬܘܢ ܠܗ check line ܕܝܘܟܘܢ. ܘܒܬܪ ܦܪܩܘܬܘܢ، ܡܒܪܙܘܬܘܢ ܠܗ، of course، ܩܕ ܚܙܘܬܘܢ ܕܐܟܝ ܝܠܗ ܗܘܝܐ ܟܘܣܐ. ܐܝܐ ܝܗܘܐ ܡܩܪܛܬܐ ܕܟܘܣܐ one line، okay؟ ܐܢܐ ܝܘܢ Vivian Hermos، ܝܘܢ top stylist، color specialist. ܗܘܝܬܘܢ ܒܣܝܡ̈ܐ ܪܒܐ، ܬܘܬܘܢ ܦܪܘܓܐ ܥܠܝ. ܐܢ ܐܝܬܠܘܟܘܢ ܒܘܩܪ̈ܐ، ܐܡܪܘܬܘܢ ܠܝ، ܟܬܒܘܬܘܢ ܠܝ، ܐܢܐ ܒܓܘܒܢܘܟܘܢ. Bye bye.